ମୋର ବହୁ ପିଲା, ତମକୁ କଥାଟେ ପଚରାମି ବୋଲୁଛେଁ ଗୋ ବାବୁ। ଯାହା ପଚରା ତମେ କହିଦେମି ଗୋ। ସତେ ଗୋ? ହଁ। ମା, ଯାହା ପଚରା କହିବ। କାଏଁ ହେଲା ଲୋ? ଗୁଟେ ଯୁଡ଼େ କିଏ ପଚରାଉଛେ ପିଲା, ଚିନ୍ତା ଛାଡ଼ ବୋଲୁଛେ। ହେନ୍ତା କାଏଁ? ପଚରାମା ତାହେଲେ। ହେନ୍ତା ପିଲା ନୁହଁ। ଯେନ୍ଟା କହବେ ପୁରା ଗୁଲା ଗୁଲା କ ଛାଡ଼ବା ପିଲା। ହଁ। କାଣା? ସତ ବୋଲଛୁ କାଁ ରେ? ମତେ କହିଦେବ ଖୁଲା ଖୁଲା, ମତେ କହିଦେବ ଖୁଲା ଖୁଲା ଗୋ ଗୋପାଲ। ଗଉଡ଼ ପିଲା ଗୋ ଗୋପାଲ, ଗଉଡ଼ ପିଲା। ମତେ କହିଦେବ ଖୁଲା ଖୁଲା, ମତେ କହିଦେବ ଖୁଲା ଖୁଲା ଗୋ, ଗଉଡ଼ ପିଲା ଗୋ, ଗଉଡ଼ ପିଲା, ଗଉଡ଼ ପିଲା ଗୋ, ଗଉଡ଼ ପିଲା। ହେତୁର୍ ଲାଗି ତ କହେସନ୍, ସେଟିଂ ନାଇଁ ଥିଲେ ୱେଟିଂ କାହିଁ, ୱେଟିଂ ନାଇଁ ଥିଲେ ଫିଟିଂ କାହିଁ। ନାଇଁ କାଏଁ? ବାବୁ ଗୋ, ଆଗୋ ପିଲା, ରାମ ଭରତ ଲକ୍ଷ୍ମଣ ଶତ୍ରୁଘ୍ନ ଚାରି ଜଣ, ଶତ୍ରୁଘ୍ନ ଚାରି ଜଣ। ଓ ମାମୁ, ଯେ 50 ଲେଖା ମାରନୁ। ହାଁ? କରୁଣା। ହଁ। କାଁ ମୂଷା? ମାମୁ ଗୋ, ସେ ଶିଆଳ ଝିଲିର କରୁଣାକର ଆଜ୍ଞାଙ୍କର ସର୍ବଶ୍ରେଷ୍ଠ ଖଣ୍ଡନ ହୋଇ ହରି ବୋଲ। ତାଙ୍କର ଚଳାପଥରେ ସର୍ବଦା ପୁଷ୍ପବୃଷ୍ଟି ହଉ ବୋଲନ୍ତୁ ଏକବାର। ହରି ବୋଲ। ଆଉର ବାରେ ଏକବାର। ହରି ବୋଲ। ରାମ ଭରତ ଲକ୍ଷ୍ମଣ ଶତ୍ରୁଘ୍ନ ଚାରି ଜଣ, ଶତ୍ରୁଘ୍ନ ଚାରି ଜଣ। ରାମ ଭରତ ଲକ୍ଷ୍ମଣ ଶତ୍ରୁଘ୍ନ ଚାରି ଜଣ। ମାମୁ ଗୋ, ଗଲ ବଶିଷ୍ଠ ଆଶ୍ରମ। ଗୁରୁ କେଉଁ ପରୀକ୍ଷା କରିଲା, ଗୁରୁ କେଉଁ ପରୀକ୍ଷା କରିଲା ଗୋ ଗୋପାଳ, ଗଉଡ଼ ପିଲା ଗୋ ଗୋପାଳ, ଗଉଡ଼ ପିଲା। ଏ ବନି। ବାବୁ ଗୋ, ତ ଯେତେବେଳେ ରାମ ଲକ୍ଷ୍ମଣ ଭରତ ଶତ୍ରୁଘ୍ନ ଚାରି ଭାଇ ବଶିଷ୍ଠ ଆଶ୍ରମକେ ଗଲ ଯେ ସେ ଜାଗାରେ ଗୁରୁ କେନ୍ ଦକ୍ଷିଣା ମାଗିଥିଲେ? କେନ୍ ଦକ୍ଷିଣା ମାଗିଥିଲେ? ଏବଂ କିଏ କେନ୍ ଦିଗକେ ଯାଇଥିଲ, କିଏ କେନ୍ ଜୀବ ମାରିଥିଲ? ଇଟା ଟିକେ ବୁଝେଇକିରି କହିଦେବ ବୋଇଲେ ଆମେ ବିଶ୍ୱାସ କରମୁ ଗୋ ବାବୁ। ଆଗୋ, ତମକେ କାଁ ଇଟା ମାନେ ପଚର ବୋଲିକିରି ଆମେ ଡାକିଥିନୁ ଭାଇ? ତ ପରର ଘରକେ ନିଶା ରାତି ଆସବାରେ ଏତେ ରୁଆବ କରବ ତମେ। ଆଗୋ, ଆସବାଟା ଆସୁଥିନୁ, ବାଟେ ଗାଡ଼ି ଖରାପ ହେଇଗଲା ବୋଲି ଆମକୁ ରାତ ହେଇଗଲା। କାଁ ବୋଲଛୁ ଚଣ୍ଡାଲ? ଇଠାନକେ ପଶି ଗନୁ। ହଁ। ପସନ୍ଦ, ପସନ୍ଦ, ପସନ୍ଦ। ତମର ମନେ ମନେ ପଶି ଯିବନି କାଏଁ? ଆଗୋ, କାଁ ବୋଲଛେ ଶୁନ୍। ବାଃ। ବାବୁ ଗୋ, ଯବନି କହିବେ କହିଦେବ ଯ। ଆଗୋ ଏ ପିଲା। ହଁ। ଇ କଥା କହ, ନେଲେ ତୁମର ଦୁଇ ଜଣ ପସରା ଖସର ଗୋ। ତୁମେ? ଇଟା କହେଲେ ଯେ। ହଏ, ଏଇ କଥାବାର୍ତ୍ତା କହେଲେ ଆମେ ବିଶ୍ୱାସ କରମୁ ଗୋ ପିଲା। ଇଟା କହେଲେ ଦେବ ତ? ଆମର ମନକେ ଗଲେ ଗୋ। ଆର୍ ମନକେ ନାଇଁ ଗଲେ କିଏ ଦଉଛେ ମା? ହଏ। ସଖା। ଇ ତାର ପରେ ମନକେ ଗଲେ ଦେବା। ଆମର କାଁ ଅଭାବ କହ ତ? କିଛି ନାଇଁ ସେ। ଯାହା କଲେ ବି ମୋର ବଏଁସି ଆର୍ ତୋର ଠେଙ୍ଗା। ଯେନ୍ଟା ନାଇଁ ହେବା ଚୁରେଇ ଯିବ। ହଏ ଗୋ। ଏ ପ୍ରାଣ ସଜନୀ, ଏ ଚାରୁ ହାସିନୀ। ଦେଇ ଦିଅ। ଗୁଟେ ଫ୍ୟାମିଲି ତିନିଟା ନାଁ ଥିବା, ତିନିଟା ଅକ୍ଷର ନାଁ ଥିବା ସମସ୍ତଙ୍କର, ତାଙ୍କର ନାଁକେ ନେଇକରି ଆଶୀର୍ବାଦଟେ କରିଦିଅ ତାଙ୍କୁ। ଏ ପ୍ରାଣ ସଜନୀ, ଏ ଚାରୁ ହାସିନୀ, ଏ ଚନ୍ଦ୍ର ବଦନୀ ଗୋ ରାଧା ମାଇ, ଗୋ ରାଧା ମାଇ। ଏ ଆମର ଚାରି ଭାଇର ପାଠ ପଢ଼ା କଥା, ଆମର ଚାରି ଭାଇର ପାଠ ପଢ଼ା କଥା ଗୋ, ପାଠ ପଢ଼ା କଥା। ମାଇ ଗୋ, ତ୍ରେତା ଯୁଗର କଥା ଦେମି ବୁଝାଇ ଗୋ। ପ୍ରାଣ ସଜନୀ, ଚାରୁ ହାସିନୀ, ଚନ୍ଦ୍ର ବଦନୀ ଗୋ ରାଧା ମାଇ। ସଖା, ରାମ ଲକ୍ଷ୍ମଣ ଭରତ ଶତ୍ରୁଘ୍ନ ଯେତେବେଳେ ତ୍ରେତୟା ଯୁଗରେ ବଶିଷ୍ଠ ଆଶ୍ରମକେ ପାଠ ପଢ଼ି ଯାଇଥିଲେ, ଯେ ବଶିଷ୍ଠ ଗୁରୁ ଦକ୍ଷିଣା ମାଗିଥିଲେ ଯେ ତୁମେ ଚାରି ଭାଇ ଚାରଟା ଜୀବ ମତେ ଆନିଦେବ ଯ। ସେ ଜୀବ ଯଦି ମତେ ମାରିକରି ଆନିଦେବ, ମୁଇଁ ଦକ୍ଷିଣା ପାଇକରି ସନ୍ତୁଷ୍ଟ ହେଇଯିମି ବୋଇଲେ। ବେଶ, ବେଶ। ଚାରି ଭାଇ ଯେତେବେଳେ ବାବୁ ଗୋ। ହଁ। କିଏ କେନ୍ ଧନୁ, କେନ୍ ଅସ୍ତ୍ର ଧରିଥିଲା? ଆଗୋ ମୋର ମାଇ, ଆଗୋ ପୂର୍ବ ଦିଗରୁ କେ ଶ୍ରୀରାମ ଗଲେ, କୋଦଣ୍ଡ ଧନୁରେ ଗଣ୍ଡା ମାରିଲେ ଗୋ, ଗଣ୍ଡା ମାରିଲେ। ପଶ୍ଚିମ ଦିଗକେ ଭରତ ଗଲା। ବାଟୁଲିରେ ଏକ ସିଂହ ମାରିଲା ଗୋ, ସିଂହ ମାରିଲା। ସଖା, ରାମଚନ୍ଦ୍ର ଭଗବାନ ପୂର୍ବ ଦିଗରେ ଗୁଟେ ଗଣ୍ଡାଟେ ମାରିଲେ କୋଦଣ୍ଡ ଧନୁରେ। କୋଦଣ୍ଡ ଧନୁରେ। ପଶ୍ଚିମ ଦିଗକେ ଯେତେବେଳେ ଭରତ ଗଲା, ସେ ଭରତ ବାଟୁଲିରେ ଗୁଟେ ସିଂହଟେ ମାରିଲା। ସିଂହଟାକେ ମାରିଲେ। ଆଗୋ ମୋର ଧନ। କହ, କହ। ଆଗୋ ପୂର୍ବ ଦିଗକେ ଶ୍ରୀରାମ ଗଲେ। କୋଦଣ୍ଡ ଧନୁରେ ଗଣ୍ଡା ମାରିଲେ ଗୋ, ଗଣ୍ଡା ମାରିଲେ। ଆମେ ଦୁଇ ଭାଇ ଗୋ ଏକ ମେଳ ହୋଇ ଗୋ, ଏକ ମେଳ ହୋଇ। ମାଇ ଗୋ, ବଶିଷ୍ଠ ଆଶ୍ରମେ ଦେଲୁ କନେଇ ଗୋ। ପ୍ରାଣ ସଜନୀ, ଚାରୁ ହାସିନୀ, ଚନ୍ଦ୍ର ବଦନୀ ଗୋ ରାଧା ମାଇ, ଗୋ ରାଧା ମାଇ। ରାମଚନ୍ଦ୍ର ଭଗବାନ କୋଦଣ୍ଡ ଧନୁରେ ଗଣ୍ଡା ମାଇଲେ। ହଁ, ହଁ। ପୂର୍ବ ଦିଗରେ, ପଶ୍ଚିମ ଦିଗରେ ଭରତ ବାଟୁଲିରେ ଗୁଟେ ସିଂହ ମାଇଲା। ବେଶ, ବେଶ। ଇ ଦୁଇ ଭାଇ ବଶିଷ୍ଠ ଆଶ୍ରମକେ ପଲେଇ ଗଲେ। ହଁ, ହଁ। ଆର୍ ଦୁଇ ଜଣ ରହିଗଲେ, ଲକ୍ଷ୍ମଣ ଆର୍ ଶତ୍ରୁଘ୍ନ। ଆଗୋ ଉତ୍ତର ଦିଗରେ ଆର୍ ଗଲା ଲକ୍ଷ୍ମଣ। ଆଗୋ ଦିବ୍ୟ ଧନୁରେ ବରା ମାରିଲା ପୁଣ ଗୋ। ଦିବ୍ୟ ଧନୁରେ ବରା ମାରିଲା ପୁଣ। ଦକ୍ଷିଣ ଦିଗରେ ସେ ଶତ୍ରୁଘ୍ନ। ବିଚିତ୍ର ଧନୁରେ ମୃଗ ମାରିଣ ଗୋ, ମୃଗ ମାରିଣ। ଆଗୋ ମାଇ। କହ ବାବୁ। ଲକ୍ଷ୍ମଣ ଦିବ୍ୟ ଧନୁ ଧରିଥିଲା, ହେଲେ ଶତ୍ରୁଘ୍ନ ଧରିଥିଲା ବିଚିତ୍ର ଧନୁ। ହଁ, ହଁ। ଆଗୋ ଆମେ ଚାରି ଭାଇ ଏକ ମେଳ ହୋଇ, ଲକ୍ଷ୍ମଣ ଗୁଟେ ବରହା ମାଇଲେ, ଶତ୍ରୁଘ୍ନ ଗୁଟେ ମୃଗ ମାଇଲା, ହଁ, ହଁ। ରାମଚନ୍ଦ୍ର ଗଣ୍ଡା ମାଇଲେ, ହଁ, ହଁ। ଭରତ ଗୁଟେ ସିଂହ ମାଇଲା। ବେଶ। ଆର୍ ଆମେ ଚାରି ଭାଇ ଏକ ମେଳ ହୋଇ, ମାଇ ଗୋ ବଶିଷ୍ଠ ଆଶ୍ରମେ ଦେଲୁ ଗୋ ଥୋଇ ଗୋ। ପ୍ରାଣ ସଜନୀ ଚାରୁ ହାସିନୀ ଚନ୍ଦ୍ର ବଦନୀ ଗୋ ରାଧା ମାଇ। ଆଗୋ ମୋର ଧନ, ଆଗୋ ଯଦି ଅବିଶ୍ୱାସ ଅଛି ମୋର ଧନ, ଦେଖିବ ଯାଇ ଗୋ ସେ ରାମାୟଣ। ଆଗୋ ମୋର ଧନ। କହ ବାବୁ। ଆଗୋ ରାମାୟଣର କଥା ଚାଣ୍ଡାଲର ରଚିତା ଗୋ, ଚାଣ୍ଡାଲର ରଚିତା ଗୋ, ଚାଣ୍ଡାଲର ରଚିତା। ମାଇ ଗୋ। ବାବୁ ଗୋ। ଆର୍ କବାଟ ଫଟେଇ ଦେଲେ ଗୋ ସବି। ଆଗୋ, ଆମର କବାଟ ତୁମେ ଫଟାବ କେଁ? କେଡ଼େ କବାଟ ଲାଗଛେ ତୁମେ ନାଇଁ ଦେଖି। ତୋର କବାଟ ତ ନାଇଁ କହନ, ଏଡ଼େ ଏଡ଼େ ତୁମ ହେଇଛେ ଗୋ। ହଏ। ଆଗୋ ମୋର ଧନ। କହ, କହ। ରାମାୟଣର କଥା ଗୋଲ ବଙ୍ଗଲ ତମର ଚାଣ୍ଡାଲର ରଚିତା ଗୋ ଚାଣ୍ଡାଲ। ଆଗୋ ମୋର ଧନ। କହ ବାବୁ। ମୁଇଁ ଏକଲା ନାଇଁ ଆସି। କିଏ କିଏ ଆସିଛ? ଇ ଚାଣ୍ଡାଲ ଆର୍ ମକୁନ୍ଦିଟା ଜାନିଛ କାଁ? କିଏ? ଆମେ ତମର ଘରକେ ଆସିଛୁ ଦୁଇ ଭାଇ ଗୋ। ପ୍ରାଣ ସଜନୀ ଚାରୁ ହାସିନୀ ଗୋ ରାଧା ମାଇ। ଏ ମନି। ଓ କଲିଲ। କବାଟ ଭାଙ୍ଗବାର କଥା କହିଲେ ଯେ ମତେ ଗୁଟେ କଥାଟେ ମନେ ପଡଲା। ସଖା। ସଖା, ହେଲା ବେଲେ ଖୁଲାଙ୍ଗ ଦିଅ ବଲ। କାଁ ହେଲା? କାଣା ସେଟା? ତୁମର ଫେଣ ନାଇଁ ବାହାରବା ଗୋ। ହଏ। ସଖା, ହେଲା ବେଲେ ମୋର୍ ମାଇକେ ଯାହା ଅଛେ ଦିଅ ବଲ। ହେଲା। କାଣା ହେତା ଗୋ? ତୁଇ ତ ଡେରି ହଉଛୁ ମାଝି, କାଣା କେ? ମା ଗୋ, ତୁମର ଫେଣ ନାଇଁ ବାହାରବା।